ສະບາຍດີຈ້າ ສະບາຍດີພີ່ນ້ອງ ສະບາຍດີສຸຂຸສຸຄົນຄ່ະ. ສະຫວັດດີຕອນກຳລັງຈະທ່ຽງນະຄະ 11 ໂມງ ແຕ່ວ່າມັນຄຶ້ມພີ່ນ້ອງ. ວ້າ ຕົ້ນໝາກພ້າວ ຂ້ອຍຊິລຸກຕົ້ນໝາກຂຽບອອກໄປປູກກ່ອນ ແຕ່ວ່າມັນຄຶ້ມ. ອັນນີ້ຫາກະປູກລົງ ຄືຊິບໍ່ທັນໄດ້ອີ່ຫຍັງປານໃດ ວັນໃສ່ໃຫ້ມັນດອກ. ຊິມາໃສ່ເກືອ ໃສ່ເກືອໝາກໄມ້ ໃສ່ເກືອ ໃສ່ເກືອໃຫ້ໝາກພ້າວກ່ອນພີ່ນ້ອງ ໃສ່ເກືອໃຫ້ຕົ້ນມະພ້າວກ່ອນນະຄະ ແລ້ວກະຊິຕັດໄມ້. ນ້ຳເຕັມໜອງແລ້ວຈ້າ ຝົນຕົກພີ່ນ້ອງ. ນ້ຳເຕັມແລ້ວກະຊິໄດ້ແປງໄອ້ແຍງຂຶ້ນອີກລອບໜຶ່ງເດ້ນີ້ ແຍງຢາກຕ່ຳ ແປງຂຶ້ນ. ນ້ຳເຕັມແລ້ວ ປາກໍເຍາະຈ້າ ປາແຕກແຊວໆຢູ່ຄ່ະພີ່ນ້ອງ. ນີ້ບັນຍາກາດບ້ານເຮົາ ບັນຍາກາດບ້ານເຮົາມີສະນ້ຳ ຕົ້ນໄມ້ ມີຕົ້ນໄມ້ ມີສະນ້ຳ. ເຮົາຈະຍ້າຍແຍງຂຶ້ນມາ ຍ້າຍແຍງຂຶ້ນມາ. ກ່ອນອື່ນຕ້ອງ ອັນນີ້ກ່ອນຈ້ະ ມາໃສ່ເກືອໝາກພ້າວກ່ອນ. ສືກ ຕົ້ນໝາກພ້າວກຳລັງງາມ ແລ້ວກໍຊິມາຖາງຕົ້ນໄອ້ອັນນີ້ອອກ ມັນຫຼາຍໂພດ. ສະບາຍດີເດີອີກເທື່ອໜຶ່ງເດີຈ້າພີ່ນ້ອງ. ຫວ່າງເຊົ້ານີ້ໄປໃຫ້ໄລ່ມອງຕັ້ງແຕ່ຕີ 4 ຕີ 5 ຕີ 4 ເຄິ່ງອອກໄປ ບໍ່ໄດ້ປາຈັກໂຕ ກໍເລີຍບໍ່ໄດ້ລົງຄລິບ. ບໍ່ໄດ້ກິນເກືອ ຈະໂຕເລັວໆ. ນີ້ ໃສ່ລົງໄປເລີຍ ໃຫ້ມັນເຄັມໆໄປເລີຍ. ນີ້ ຊອບກິນເຄັມໃຊ່ໄໝ? ໃສ່ເກືອລົງໄປເຍີະໆ ເພາະຕົ້ນມັນກໍໂຕແລ້ວ. ປ້າ ໝາກເຂືອກະຝົນຕົກຮຳກະເປັນເດ້ພີ່ນ້ອງ ເລີ່ມດົກແລ້ວຊິໄດ້ມາຖາງຫຍ້າໃຫ້ໝາກເຂືອອີກແລ້ວບັດນີ້. ຕົ້ນອັນນີ້ນະ ທີ່ນາງບໍ່ຕັດອອກນະ ຄືນາງເອົາຮາກມັນໄວ້ຊ່ອຍ ໃຫ້ມັນໃຫຍ່ຂຶ້ນຈັກໜ້ອຍ ເອົາຮາກມັນໄວ້ຊ່ອຍກັນເຈື່ອນ ບໍ່ໃຫ້ສະເຈື່ອນ. ຈ້າ ພີ່ນ້ອງ ແລ້ວຂ້ອຍຈະໃຫ້ເຈົ້າເບິ່ງແນວກັນເຈື່ອນ ບໍ່ອຶດລະຄະ ແນວກັນເຈື່ອນຂ້ອຍຄະ ໂພດມັນຫຼາຍ ລົກຖິ້ມນຳ. ພໍລະບຽບຖົ່ວແຮ່. ກໍຫຼາຍໂພດເດີ ຕົ້ນໝາກຖົ່ວແຮ່ນີ້. ຫຼາຍໂພດ ກໍໄດ້ລົກຖິ້ມໝົດເນາະ ຫຼາຍຄັກ. ໂພດລະບຽບຖົ່ວແຮ່. ໂພດໂພງໝໍ້ໝາກແຕງ. ດູແລຕົ້ນມະພ້າວໃຫ້ມັນໂຕເລັວໆ ພີ່ນ້ອງ ມັນໃຫຍ່ທັນ ໃຫ້ມັນໃຫຍ່ທັນແມ່ມາ. ໃຫ້ມັນໃຫຍ່ທັນອີ່ແມ່ມາ ນີ້ຈ້າ. ກຳລັງງາມ ມະເຂືອກໍກຳລັງງາມຈ້າ ມະເຂືອກໍກຳລັງງາມ. ເຈົ້າເບິ່ງແດ່ ປ່າໝາກຖົ່ວແຮ່ ມັນກໍຊິໄດ້ເປັນຮາກກັນເຈື່ອນ ຊ່ອຍກັນເຈື່ອນເລີຍເດ້ນະ. ພຸ້ນນະ ເຕັມທີ່ຢູ່ ປ້າ ມັນຄືປ່າໝາກຖົ່ວແຮ່ນັ້ນເອງ. ຈັກໜ່ອຍເຮົາກໍຊິໄດ້ມາຖາງອອກລະຄ່ະ ເອົາພ້າມາຕັດຫຍ້ານີ້ມັນອອກ ມັນບັງຕົ້ນໝາກພ້າວ. ຕົ້ນໝາກພ້າວຖືກຝົນແລ້ວກໍສັດລະພີ່ນ້ອງ ພໍຕົ້ນໝາກພ້າວໄດ້ກິນຝົນແລ້ວກໍສັດ ແລ້ວກໍງາມແລ້ວນີ້ ເຫັນບໍ່? ສັດວາບໆ ໃສ່ເກືອລົງໄປແຮ່ງຊິສັດແຫຼະ. ໃສ່ເກືອລົງໄປຍິ່ງຈະສັດຂຶ້ນໄປອີກ. ເຂົາບອກວ່າໃຫ້ໂລຍລົງໄປນີ້ໂລດ ກັນແມງຕົວລົງໄປເຈາະ ກັນມະແລງລົງໄປເຈາະ. ຝົນຕົກຊຸມື້ ມັນສັດຕິ ມັນໄດ້ກິນນ້ຳຝົນ ມັນງາມ. ຝົນຕົກຊຸມື້ມັນລະງາມ. ດູ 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 ຝົນຕົກທຸກວັນ ມະພ້າວເຮົາເລີຍສວຍເລີຍ ດູມາ ທັງມະພ້າວທັງຕົ້ນໄມ້. ໂອ້ຍ ຮ້ອນແດດ ແດດເດ້. ນີ້ຕົ້ນໄມ້ກະງາມ ງາມ. ໂອ້ຍ ສະເປາະເອົາແທ້ເດ້ ຈັກວ່າເຫັດຊິອອກບໍ່ຈັກເນາະ. ເອົາແທ້ເອົາວ່າ. ເອົາແທ້ເອົາວ່າ. ເອົາເດ້ພີ່ນ້ອງ ຮ້ອນອົບເອົາ ເຫື່ອສັດປຸບອອກ ສອນຕົ້ນໄມ້ມັນສັດໄປເບິດເລີຍ. ບໍ່ໄຫວ ຮ້ອນ ຮ້ອນຈົນເຫື່ອແຕກ. ເຂົ້າຮົ່ມກ່ອນເດີ ບໍ່ໄຫວ. ໃສ່ຂີ້ດິນອັນນີ້ແຫຼະແລ້ວເລີຍ ລົດໃຫຍ່ເຂົ້າມາກໍບໍ່ລົ້ມ. ຮ້ອນໆ ຊິຝາກບັນຍາກາດໄວ້ສ່ຳນີ້ກ່ອນເດີຈ້າ ພີ່ນ້ອງຈ້າ. ໄປຫາປາກໍບໍ່ໄດ້ຫຍັງ ປາບໍ່ຂຶ້ນ ຂະໜາດຝົນຕົກບັກແຮງກໍບໍ່ຂຶ້ນ. ປີນີ້ປາຄືອຶດ ແຕ່ວ່າປີທີ່ແລ້ວປາຫຼາຍໆ ປີນີ້ປາອຶດຂະໜາດ. ຊິຝາກບັນຍາກາດໄວ້ສ່ຳນີ້ເດີຈ້າ. ຂອບຄຸນທຸກຄົນທີ່ຍັງຕິດຕາມຄ່ະ. ດຽວເຮົາຈະໄປຖາງຫຍ້າຕົ້ນໝາກນາວຕໍ່ ເພາະມະແລງເລີ່ມ ໜອນເລີ່ມລົງມັນແລ້ວ ບົ້ງເລີ່ມລົງມັນແລ້ວ.